ားလုံးမှာเนาะตามิงลาวาเสียอีปริตมยาเค้ายาตู่ไม่มีบาล่ะเปียไม่มีเต็มมาเลยท้อละเลยเนาะท้อละแล้วตาลิโอเคนามเลิตะคอกทับไปไม่เสร็จไปนามเลก็มองอูซันไปไปมองอูซันอะแล้วมามิงลาวาคะเนี่ยตาดีใจจริงโหดีโหเตยเลี้ยงกันไปคะเนี่ยดีสักก็โหซาดีไซน์เปียงโหล่ะยินดีบ่ได้ตลอดคู่บาเนี่ยเปลี่ยนมาเลยซ้องเนี่ยดิวุซုံเนี่ยซ้องเนี่ยဟုတ်เนเนတော့စဉ်းစားเสียရပဲဘာကြီးလုံးမလဲတော့မသိဘူးတခုတော့ထူကြအောင်လုံးမဲ့သဘောရှိတယ်ကဲကြည့်အောင်ဒါเนาะว้าวโอ้ငယ်ကျင်းလာလေဟုတ်တယ်ဟုတ်လားဘာတချင်းလဲကိုငယ်ရဲ့တချင်းအကြည့်အဲ့ဘေ့စ်လုံးနေစောင်းနေဒီသွားပြာနော်ဟုတ်နည်းနည်းလေးတော့တိတ်ပဝင်မကြခြင်းဘာလို့လဲဟိုဘေ့စ်မတီးပဲနဲ့မယ်လိုဒီစ်ကိုတီးရင်တမျိုးပေါ့နော်ကဲကျန်တဲ့လူတွေကောမန့်လေးတွေနောက်ထောင်ကြည့်ရအောင်မှတ်မှုပြောပါဦးတားရဲ့စောင်းတက်ပညာတော်တော်ကြီးကိုအရွယ်နဲ့မလိုက်အောင်ဒါရှင်းနဲ့သားရဲတော်တော်တီးပြနိုင်နေလေဒါအဲဈာမာသားအဆိုပါပြခြင်းနဲ့ဆိုတဲ့နှစ်ကြတော့မှသားလေးအမှတ်ရော့သွားတာလေအဆိုသားသိမ့်မပိုင်တဲ့အတီအမှတ်သားရဲ့ငကိုမူလလက်စွမ်းကိုပြီးခဲ့တဲ့ရှင်းနှစ်သားအရွယ်ကအခုဆယ်နှစ်သားမှဘလောက်ထိတိုးတက်တယ်ဆိုတော့အဲ့လိုကြီးပြမလားလို့ငါမျှော်လင့်တာထရီဇာအရှင်းနှစ်တွေအရှင်းနှစ်တွေရတဲ့ပုံစံမတူအောင်သားကအိုင်ဒီယာတစ်ခုပြီးတစ်ခုပြောင်းလဲဆန်းသစ်ခြင်းနဲ့စိတ်ကလေးရှိရထင်တယ်နော်အဲ့ဒါ perform လုပ်တာမှ Frisa ကတော့သဘောကျတယ်အဲ့ဒီ idea လေးကိုသဘောကျတယ်ပေါ့နော်ဒါရယ်နှျောလိုက်တာဒါလို့ရင်လို့အရှင်းနဲ့နောက်နဲ့ပေါင်းလိုက်တဲ့ဟာလေးကိုတင်းရမ်းကြိုက်ပါတယ်ခက်တာကဒါ intro လေးတစ်ခုမှပဲပရိသတ်ကိုဆွဲဆောင်လိုက်တယ်နောက်ဆက်သွားမယ့်ဟာတွေအကုန်လုံးကဒါအလုံးလိုက်တီးရမှာလေလိပုံစံတီးရမှာလေနော်သူ့ရဲ့အဆိုတွေအဆိုအတိုင်းကိုဖြစ်တင်တာပေါ့ Okay ပါ voting လေးတွေနောက်ထောင်ကြည့်အောင်ကိုမပေါင်းရေးစပေးပါโนเตเตเลเปียซิฮะทรีซาตายไอไอเดียเลยตบจ๋าเลยไอ้ตัวจําหมออติมัดปุ๊ดเนี่ยเยสคลีปิมั้ยมัมมูอันนี้ว่าอัตแย่เนี่ยไม่แลอ๋อซ้ําเนี่ยตีกั่วดิอ้ายตีได้แต่ตาผิดเนี่ยด้วยดีมาอย่างป้าได้ด้วยดินี่ตัวโนว่าตาหอบไปดิอคุเต็มปะว่าได้เทเลนบนมาอูอะเลนูวาตาเนาะฮ่าๆๆซื่อเลยอ๋อthank you วาตาเอเตลี่ you are such a sweet boy ว้าน้องเนส่งมาเนาะอั้นตอราตาเดี๋ยวนี้อั้นตอราไอ้กะเลอ๋อลุงจีเนี่ยโหโหตองอ่ะเซเว่นเซเว่นโหดมากสักแค่เนี่ยจ้ะเราติดละเนาะแล้วก็จะดีแท้เหมือนกับจุซาไม่ปล่อยเนาะ